ເຂົ້າມາເບິ່ງກ້ວຍ ກ້ວຍນ້ຳວ້າຄັບ. ໂອ້ ຈັກໜ້ອຍຕັດເອົາໄປບວມໄດ້ນີ້ ໃກ້ສຸກແລ້ວ. ມີປະໂຫຍດເດ້ນະຄັບນະ ກ້ວຍນ້ຳວ້ານີ້ ກິນກ່ອນນອນ ຫຼັບສະບາຍເລີຍ. ນີ້ ຊ່ວຍລົດຄວາມດັນພ້ອມ. ກິນທຸກຄາບ ນີ້ ເຊົ້າ ທ່ຽງ ແລງ ກ່ອນນອນ ນີ້ ສຳຄັນແລ້ວມັນລະບາຍດີມາເລີຍ ກິນແລ້ວລະບາຍ. ນີ້ ເຂົ້າຫ້ອງນ້ຳ ຕື່ນເຊົ້າມາກິນນ້ຳ ນີ້ ກິນນ້ຳແລ້ວເຂົ້າຫ້ອງນ້ຳ ໂອ້ ລະບາຍທ້ອງດີໆ ສະບາຍ. ໂອ້ ສຸກລະ ດຽວຕັດເອົາໄປບວມ ແຕ່ວ່າອັນນັ້ນແກ່ຄັກແລ້ວ. ໂອ້ ແມ່ ເຂົ້າມາປີນີ້ໃຫຍ່. ຕົ້ນກ້ວຍໄຂ່ນີ້ກະຕັດແລ້ວ ເພາະວ່າຍອດມັນອ່ອນ ຍອດມັນຊົງຊິຕາຍ ກໍເລີຍຕັດໃໝ່. ໂອ້ ຂຶ້ນແລ້ວ. ອັນນີ້ກ້ວຍໄຂ່ ແລ້ວກໍອັນກ້ວຍເລັບມືນາງ. ໂອ້ ກ້ວຍເລັບມືນາງເກີດເປັນກໍດີໆ ກໍໃຫຍ່. ຍາຍຂ້າງບ້ານເພິ່ນເອົາມາໃຫ້ ກ້ວຍເລັບມືນາງ. ຂອງລາວໄດ້ກິນຫຼາຍເຄືອແລ້ວ. ນີ້ອີກເຄືອໜຶ່ງຂອງລາວກຳລັງຊິສຸກລະ. ຝັ່ງທາງພຸ້ນ ກ້ວຍເລັບມືນາງ ມີປະໂຫຍດຕໍ່ສຸຂະພາບຄັບ ພວກນີ້ ກິນກ່ອນນອນນີ້ ໂອ້ ຫຼັບດີໆ. ຕອນເຊົ້າມານັ້ນຖ່າຍລະບາຍດີໆ. ພວກອັນມີບັນຫາເລື່ອງທ້ອງ ເລື່ອງການຖ່າຍເນາະ ນະ ມັນຂັບຖ່າຍສານພິດອອກຈາກຮ່າງກາຍດີ. ເນາະ ດຽວຊິໄດ້ຕັດແລ້ວເດ້ ເອົາໄປບົ່ມ.